ສະຫວັດດີເດີທຸກໆຄົນ, ຕອນນີ້ສາວຜູ້ໄທຮອດຫຼັກ 35 ແລ້ວເນາະ, ກຳລັງເດີນທາງໄດ້ເຄິ່ງທາງແລ້ວ ບະບູເນາະ. ເຈີກັນຢູ່ທີ່ປາກຊ່ອງລະຫານ້ຳ ຫຼັງຈາກທີ່ຜິດພາດມາຫຼາຍເດືອນ ວ່າຊິໄປຕັ້ງແຕ່ຫຼາຍໆເດືອນ ກະຈົນຊິເບິດປີເອົາຊື່ໆເນາະ. ມື້ນີ້ກະໄດ້ເລີກງາມຍາມດີແລ້ວ ຮ້ອນໆ ເລີກຮ້ອນໆ ເພິ່ນວ່າໜາວແລ້ວບໍ່ຢາກໄປໃສວ່າຊັ້ນ, ຟາດຮ້ອນກະຈົ່ມຮ້ອນ ຟາດໜາວກະວ່າໜາວ ຕິໜ້າຕິຫຼັງ ຝົນກະວ່າຝົນ. ໂອ້ ເນາະ ຊີວິດຄົນມະນຸດເຮົາມັນເປັນແນວນີ້ລະ. ຕອນນີ້ກຳລັງແວະຢູ່ທີ່ປ້ຳນ້ຳມັນຫຼັກ 35 ເນາະ, ຊື້ກາຟົງກາແຟ ຊື້ນ້ຳມັນລົດ ແລ້ວກະພັກໜ້ອຍໜຶ່ງ ແລ້ວກະອອກໄປເນາະທຸກຄົນ. ໄປເບິ່ງ ໜາວບໍ່ບຸເນາະ ຢູ່ທາງພຸ້ນນະ, ແຕ່ວ່າຫາກຖາມອັນ ເຂົ້າໄປຮ້ານຊຸບເປີມາເກັດວ່າຫັ້ນນັ້ນ ນ້ອງພະນັກງານເພິ່ນວ່າໜາວ ໜາວເປັນອາທິດ ມີມື້ນີ້ນະຮ້ອນວ່າຊັ້ນເນາະທຸກຄົນ. ເຮົາບໍ່ຮູ້ຜູ້ໃດໂຕະໃດ ເຮົາໄປລອງເບິ່ງ ຊິໜາວຫຼືຊິຮ້ອນ. ແຕ່ວ່າຕອນນີ້ຄືຮ້ອນ ຂ້ອຍຄິດວ່າ ເຂົາເອີ້ນວ່າຫຍັງ ກາງເວັນຮ້ອນ ກາງຄືນໜາວ ເພາະເມື່ອຄືນກໍລົມໜາວທຸກຄົນເນາະ. ພື້ນທີ່ໃດເປັນແບບນີ້ແດ່ ຄອມເມັນມາເດີທຸກຄົນເນາະ. ແລ້ວ ຫຼືຜູ້ໃດຢູ່ໃກ້ໆກໍມາຫຼິ້ນນຳກັນໄດ້ເດີທຸກຄົນ. ແລ້ວເຈີກັນປາກຊ່ອງລະຫານ້ຳ. ໂອ້ ສະພາບຫົວ ໄປຮອດກໍຊິໄປຫາສະຜົມກ່ອນທຸກຄົນ. ເອົາເນາະ ແລ້ວຈະເຈີກັນເດີທຸກຄົນ ບາຍບາຍ.